ܫܠܡܐ ܘܒܫܝܢܐ ܘܦܪܓܢܐ ܪܚܝܡܐ ܢܐ ܩܐ ܚܪܬܐ ܥܡܝܟܘܢ ܗܪ ܟܐ ܡܝ ܛܘܪ ܥܒܕܝܢ. ܐܕܝܘܡ ܐܬܝܢܐ ܠܫܗܪܐ ܕܡܪܝ ܝܥܩܘܒ ܚܒܝܫܝܐ ܒܩܪܝܬܐ ܕܨܠܚ. وطبعا ܐܢܐ ܠܐ ܟܘܕܥܢܐ ܟܠ ܡܕܐ ܥܠ ܩܪܝܬܐ، ܟܘܕܥܢܐ ܐܠܐ ܡܕܚܐ، ܟܠܢܐ ܩܐ ܫܦܝܪ ܘܫܦܝܪ ܘܫܦܝܪ ܟܘܢ ܐܘܥܕܐ ܒܘ ܙܒܢܢܐ، ܘܡܕܐ ܫܦܝܪܐ ܕܟܝ ܬܦܣܬܐ ܟܬܢܢ ܥܠܝܡ̈ܐ ܫܦܝܪ̈ܐ ܟܕܘ ܥܠܝܡܢܐ ܥܡܝܢܐ. ܒܫܝܢܐ، ܐܫܡܘܟ ܟܝܘܟ؟ ܣܥܘܕܝ ܡܠܦܢܐ، ܐܫܡܝ ܨܠܝܒܐ ܝܘ. ܒܫܝܢܐ ܒܘ ܨܠܝܒܐ. ܡܩܪܝܬܐ ܒܣܘܪܝܢܘ ܐܢܐ. ܒܣܘܪܝܢܘ. ܒܣ ܘܐܘܥܕܐ ܗܪ ܟܐ ܗܢܝ ܟܝ ܒ11 ܫܢ̈ܐ ܗܪ ܟܐ ܢܘ، ܝܘܠܘܦܐ ܝܢܘ، ܘܦܫܢܘ ܗܪ ܟܐ ܟܘܬ ܫܓܠܐ. ܗܘܝ ܠܘܟ 11 ܫܢ̈ܐ ܒܕܝܪܬܐ؟ ܐܝܢ، ܐܝܢ ܡܠܦܢܐ. ܐܝ، ܡܥܝܟܘܡ ܚܝܨܝܠܝ ܠܘ. ܗܘܝ ܠܝ 11 ܫܢ̈ܐ ܒܕܝܪܬܐ. ܐܝܢܐ ܩܝܐ ܓܘ ܦܝܫܝܢܐ ܥܡ ܒܘ ܨܠܝܒܐ ܒܠܘܓ ܡܪܦܝܢܐ ܠܗ ܗܠ ܕܠܐ ܡܪܠܢ ܡܕܐ ܒܡܕܐ ܥܠ ܐܘ ܫܗܪܐ ܕܐܕܝܘܡ. ܡܠܟܝܢܐ ܥܡ ܚܕ̈ܕܐ ܘܡܫܓܠܝܢܐ. ܨܠܝܒܐ، ܐܘܥܕܐ، ܐܚܢܐ ܟܘܬܝܢܐ ܡܝ ܕܘܟܘܬܐ ܡܫܚܠܦ̈ܐ، ܫܒܩܘܢܐ ܟܘܒܪܡܐ ܐܝ ܟܡܝܪܐ ܕܝ، ܡܩܠܒܝܢܐ ܡܚܘܝܢܐ ܗܪ ܟܐ. ܗܬܐ ܐܘܥܕܐ ܐܬܝܢܐ ܠܐܝ ܕܝܪܐ ܕܨܠܚ، ܕܟܬܝܘ ܐܝ ܕܝܪܐ ܕܡܪܝ ܝܥܩܘܒ ܚܒܝܫܝܐ، ܕܟܬܝܘ ܓܠܒܐ ܡܫܡܗܬܐ. ܐܢܐ ܐܘܠ ܢܩܐ ܒܠܟܐ ܕܝܢܐ ܩܐ ܕܬܪܬܐ ܟܘܬܝܢܐ، ܒܣ ܠܣܡ ܠܝ ܡܪܟܐ ܦܪܘܣܐ، ܘܠܦܘܬ ܬܘܚܣܬܐ ܐܨܠܚܐ ܓܠܒܐ ܥܓܝܙܐ ܝܢܐ ܡܢܝ، ܐܘܥܕܐ ܡܚܘܪܢܐ ܦܘܬܝ ܓܠܒܐ ܓܒܐ ܨܠܝܒܐ. ܨܠܝܒܐ، ܐܕܝܘܡ ܟܝ ܒܘܟܐ ܢܩܐ ܡܫܓܘܠܬ. ܐܕܝܘܡ ܝܘܡܐ ܕܘ ܫܗܪܐ ܕܘ ܩܕܝܫܐ ܝܘ؟ ܐܕܝܘܡ 17 ܒܐܝܠܘܠ ܝܘ. ܗܝ ܘܕܘܟܪܢܐ 18 ܒܐܝܠܘܠ ܝܘ، ܬܪܘܝ ܪܡܚܠ. ܐܝ ܥܕܬܐ ܐܫܡܐ ܡܪܝ ܝܥܩܘܒ ܚܒܝܫܝܐ. ܐܝ. ܐܝ ܣܒܒ ܕܟܡܢܝܐ ܠܗ ܚܒܝܫܝܐ، ܗܝ ܟܬܘܝ ܠܗ ܟܘܚܘܙܘ ܕܘܪܓܐ ܟܬܒܐ ܩܕܝܫܐ. ܘܩܕܝܫܢܐ ܐܫܡܗ ܡܪܝ ܒܪܫܒܐ، ܘܗܢܐ ܟܬܘܝ ܠܗ 10 ܬܠܡܝ̈ܕܐ ܐܚܪ̈ܢܐ. ܗܪ ܟܐ 10 ܬܠܡܝ̈ܕܐ ܐܚܪ̈ܢܐ. ܐܝܢܐ ܩܐ ܕܩܛܝܠܝ ܐ ܬܠܡܝ̈ܕܢ̈ܐ ܕܝܕܗ ܘܡܪܝ ܒܪܫܒܐ، ܡܪܝ ܝܥܩܘܒ ܟܘܬ ܟܘܕܥܝܢܐ ܕܝܪܝܐ ܥܒܘܕܐ ܗܘܐ. ܐܝ، ܕܝܪܝܐ ܢܕܝܪܐ ܗܘܐ ܠܐܠܗܐ. ܗܝ ܡܘ ܝܘܡܐ ܕܡܘܠܕ، ܗܠ ܕܡܫܢܐ ܠܗ، ܬܪܘܝ ܕܝܪܝܐ ܥܒܘܕܐ ܗܘܐ. ܝܥܢܝ ܠܐ ܣܥܪ̈ܐ، ܠܐ ܕܩܢ̈ܐ، ܛܦܪ̈ܘܬܐ، ܐ ܓܘܠܝܕܐ ܠܐ ܡܕܓܫܐ ܗܘܐ. ܠܐ ܗܢܐ ܗܘܐ ܪܘܚܗ. ܡܘܚܐ ܐܘ ܡܠܟܐ ܣܡ ܠܗ ܡܪܝ ܒܪܫܒܐ ܘ10 ܬܠܡܝ̈ܕܐ ܣܘܗܕ̈ܐ، ܠܐ ܡܠܩ ܠܗ ܡܪܝ ܝܥܩܘܒ ܬܘܐ ܣܘܗܕܐ ܠܘ ܗܝܕܐ. ܝܥܢܝ ܐܠܗܐ ܐܝܢܐ ܩܝܐ ܬܪܘܝ ܠܘ ܡܕܐ ܕܣܘܓܕ ܗܘܐ ܠܗ، ܡܘܚܐ ܡܪܝ ܝܥܩܘܒ ܩܚܝܪ ܡܝ ܪܘܚܗ ܘܡܪ ܩܝ ܠܐ ܗܘܝܢܐ ܐܢܐ ܣܘܗܕܐ ܥܡ ܚܒܪ̈ܘܢܝ ܘܟܘܚܒܫ ܪܘܚܗ ܒܩܝܠܝܬܐ ܢܥܡܬܐ. ܗܪ ܟܐ ܒܬܪ ܐܝ ܕܝܪܐ، ܡܝ ܬܡܐ ܟܘܬܐ ܐܫܡܗ ܡܪܝ ܝܥܩܘܒ ܚܒܝܫܝܐ. ܐܕܝܘܡ ܟܘܬܢ ܡܝ ܛܘܪ ܥܒܕܝܢ ܟܠܗ ܠܘ ܫܗܪܐ، ܕܟܡܝܠܗ ܐܘ ܫܗܪܐ ܕܨܠܚ ܘܫܗܪܐ ܕܡܪܝ ܝܥܩܘܒ. ܐܕܝܘܡ ܠܘܓܠ ܟܝܬܘ ܡܩܐ ܟܝܬ ܢܫ̈ܐ ܓܠܒܐ؟ ܒܫܪܪܐ ܟܝ ܒܢ ܡܠܟܝܢܐ ܟܠ ܕܟܘܙܝ ܟܘܙܝܕܝ ما شاء الله. ܙܢܐ ܚܘܙܝܢܐ ܐܫܡܘ ܠܐ ܬܝ ܡܓܒܘܪ ܙܢ ܒܝܢ ܐܢܫ̈ܐ. ܗܬ ܡܕ ܡܫܓܘܠܬ ܟܡܫܡܥ ܓܠܒܐ ܛܘܒܐ ܡܝܟܪܘܦܘܢ ܠܡܦܬܟܪܬ. حتى ܕܓܘܪܫܢܐ ܒܕܘܟܘܬܐ ܡܫܚܠܦܐ ܣܬܝ ܩܘܠܘܟ ܒܢܘܦܩ ܛܘܒܐ. ܙܢܐ ܗܪ ܟܐ ܦܪܓܢܐ ܪܚܝܡܐ، ܚܘܙܝܢܐ ܗܪ ܟܐ ܓܠܒܐ ܒܢܝܢܐ ܥܫܝܢܐ ܡܩܐ ܘܥܬܩܐ ܕܘ ܒܢܝܢܐ. ܡܟܬܒ ܙܒܢܐ 1600 ܫܢ̈ܐ. 1600. ܐܝ ܥܕܬܐ ܬܪܘܝ ܒܛܘܪ ܥܒܕܝܢ ܕܠܐ ܣܝܡܐ restauration، ܐܝ ܥܬܝܩܬܐ ܟܝ ܒܢ ܕܡܝܢܐ ܗܬܐ ܝܘ. ܗܠ ܐܕܝܘܡ restauration ܠܐ ܣܝܡܐ، original ܝܘ. ܗܢܝ 1600 ܫܢ̈ܐ ܟܬܠܗ ܡܟܬܒ ܙܒܢܐ. ما شاء الله، ܚܘܪܘ ܠܢ ܢܫ̈ܐ. ما شاء الله، ܟܠܢ ܥܡܐ. ܟܝܬܘ ܢܫ̈ܐ ܓܠܒܐ، ܟܝ ܒܢ ܙܢܐ ܗܠ ܬܡܐ. ܒܪܟ ܡܪܝ سيدنا. ܫܝܢܐ ܓܒܪܝ. ܒܪܟ ܡܪܝ. ܟܠܐ سيدنا ܨܡܘܐܝܠ ܐܛܫ ܝܬܝܒܐ. ܒܪܟ ܡܪܝ ܐܒܘܢܐ ܕܝܪܝܐ. ܐܚܘܢܝ ܒܚܝܪܬܬ. ܗܝܕܪ ܒܐ. ܙܝܬܘ، ما شاء الله، ܟܝܬ ܢܫ̈ܐ ܓܠܒܐ. ܗܬ. ܫܝܢܐ ܬܝܬܘ، ܫܝܢܐ ܬܝܬܘ. ܒܠܐ. ܒܠܐ. ܟܬܝܒܐ ܗܪ ܟܐ ܫܗܪܐ ܕܡܪܝ ܝܥܩܘܒ ܚܒܝܫܝܐ. ܨܠܝܒܐ، ما شاء الله، ܟܕܒܝܬܘ ܐܢܐ ܩܐ ܡܫܟܠ ܡܢ ܟܘܒܝܬܘ ܠܘ ܥܡܢܐ، ܟܕܒܝܬܘ ܡܘܟܠܐ ܠܘ ܢܫ̈ܢܝ ܟܠܗ؟ ܐܝܢ ܡܠܦܢܐ، ܟܝܬܘ ܡܘܟܠܐ ܠܟܠܗ. ܘما شاء الله، ܐܠܗܐ ܡܘܙܕ ܠܗ ܟܝܬܘ ܓܡܟܦܠ ܓܠܒܐ، ܒܙܘܝܬ ܣܬܐ. ܓܠܒܐ ܫܦܝܪܐ. ܟܝ ܒܢ ܡܚܘܝܢܐ ܗܪ ܟܐ ܣܬܐ، ܟܕ ܡܝܩܡ ܐܝ ܕܪܒܐ، ܚܝܢܟܘܢ ܐܠܗܐ، ܐܠܗܐ ܡܩܒܠܟܘ. هيدي، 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 بابا، شغل. ܙܢܐ ܗܪ ܟܐ. ܙܢܐ. ܟܝܒܢ ܡܚܘܝܢܐ ܚܘܙܢܝ ܚܒܝܫܬܐ ܕܡܪ ܝܥܩܘܒ. ܕܚܒܫ ܠܗ ܪܘܚܗ ܐܝܩܐ ܠܗ ܬܝ. ܙܢܘ، ܗܪܟܐ ܐܢܘܫܐ، ܚܙܝܬܘ. ܫܠܡܐ ܥܠܝܟܘܢ. ما شاء الله، ܐܢܘܫܐ ܕܟܝܬܘ ܚܟܘܒܥܐ ܓܙܝܘ ܓܘ ܪܫܗ ܚܒܚܐ. ܨܠܝܒܐ ܐܝܟܘ ܙܢܘ، ܗܬ ܡܘܕܥ ܠܢ. ܗܪܟܐ ܥܒܕܢ ܠܗ ܩܝܠܝܬܬܝ. ܝܠܐ. ܚܙܝܢܐ ܠܗ. ܗܪܟܐ ܡܟܬܝܒܘ ܚܒܝܫܬܘ ܕܡܪ ܝܥܩܘܒ. ܡܪ ܝܥܩܘܒ. ܒܫܢܬ 390 ܗܠ 419. ܗܝ ܥܡܪܗ، ܟܝܒܢ ܕܡܝܢܐ ܥܡܪܗ ܟܠܗ 90 ܫܢ̈ܐ ܗܘܐ. ܟܬܒܐ ܠܗ ܥܡܪܗ 90 ܫܢ̈ܐ. 90. ܐܝ. 60 ܡܢܗ ܡܫܦܥ ܠܗ ܒܕܝܪܘܬܗ ܘܒܗܢܘ، ܒعبادة، ܒܬܪܟܘ ܡܝܫܢܐ. ܘܩܒܪܝܕܗ ܬܡܐ ܒܒܬ ܩܒܘܪܐ ܒܕܪܬܘܝܘ. ܐܝ، ܟܝܒܢ ܥܒܪܢܐ ܠܘ ܓܠ. ܓܘܪ ܫܘܝܢ ܬܢܬ ܒܣܒܪܘ. ܗܟܐ ܡܝܩܡ ܕܐܬܘܬ ܗܘܐ، ܡܝܩܡ ܬܪ ܬܠܬ ܫܢ̈ܐ، ܟܚܘܙܘܬ ܗܘܐ ܗܬܐ ܠܐܬ ܗܘܐ ܣܡܬܘ. ܗܬܐ ܟܠܗ ܢܦܠܬܘ ܗܘܐ، ܬܚܬܘ ܥܦܪܘ ܗܘܐ. ܚܙܝܢܐ ܢܐ ܩܚܪܬܘ ܨܠܝܒܐ ܟܚܝܪܝܢܐ ܗܪܟܐ ܥܠ ܐܫܡܘ ܚܘ ܨܠܝܒܘ. ܐܘ ܨܠܝܒܘ ܣܘܪܝܘܝܘ ܗܢܘ، ܘܛܘܦܣܢܘ ܕܘ ܨܠܝܒܢܘ ܟܡܝܢܐ ܠܗ ܐܘ ܨܠܝܒܘ ܣܘܪܝܘܝܘ. ܐܗ ܣܘܪܝܘܝܘ ܟܡܬܚܫܚܝ ܠܗ، ܟܡܣܬܥܡܠܝ ܠܗ ܒܟܠ ܕܘܟܬܘ. ܦܩܘܕ، ܗܪܟܐ ܡܢܝܘ. ܗܪܟܐ ܚܕܡܠܢ. ܐܝ ܩܫܬܬܐ ܦܐܫܐ original. ܦܐܫܐ ܥܠ ܪܓܡܗ. ܗܬܐ ܥܡܪܗ 1700 ܫܢ̈ܐ ܕܐܬܐ. ܠܘ. ܠܐ 390. ܐܝ، ܗܢܝ 1700. ܠܐ، ܠܟܘܐ 1000. ܠܟܘܐ. 1300. ܒܠܐ. ܬܪܘܝ 1300، ܠܟܬܘܪܢ ܐܠܘܟ. 1100. ܐܝ. ܕܘܡܢܘ ܚܢܩܐ ܗܪܟܐ، ܐܘ ܓܒܐ ܚܪܢܐ ܟܠܗ restauration ܣܝ ܡܝܩܡ ܬܠܬ ܫܢ̈ܐ. ܐܝ، ܒܣ ܐܝ ܩܫܬܬܐ ܗܬܐ. ܗܬܐ ܦܐܫܘ. ܗܬܐ. ܡܝܩܡ ܥܦܪܘ ܡܛܘܝܐ ܠܪܟܐ. ܠܪܟܐ ܡܝܕܝ. ܝܐ. ܘܚܕܘܒܐ ܢܘܚܬ ܗܘܐ ܝܠܗ، ܚܘ ܟܫܐ ܗܘܐ، ܢܘܚܬ ܗܘܐ ܠܓܘܐ، ܚܕܡܠܢ ܬܡܠܝܕܐ ܗܢܘ ܗܘܐ. ܝܥܢܝ ܗܝ ܟܬܘܝ ܠܗ ܫܬܐܣܬܘ، ܬܡܠ. ܦܐܫܘ ܐܫܘܪܘܢܐ ܒܬܪ ܣܝܡ ܐܘ ܩܛܘܪܢܐ ܒܘ ܛܘܦܣܘ ܥܬܝܩܘ. ܒܠܐ. ܘܗܬܐ ܐܝܩܐ ܠܝܬܘ ܐܝ ܕܘܟܬܘ ܕܚܘܒܫ ܠܗ ܪܘܚܗ ܘܠܐ؟ ܫܪܘ ܠܗ. ܗܪܟܐ ܐܘ ܡܣܓܕܝܕܐ ܗܘܐ ܐܝ ܕܘܟܬܘ ܕܣܘܓܕ ܗܘܐ ܐܝ ܟܐܦܬܐ؟ ܒܠܐ. ܡܫܘܪ ܝܥܢܝ ܗܬܐ، ܠܘ ܢܦܩܘ ܡܪܟܝ. ܗܬܐ ܡܠܪܘܢ ܡܛܝܘܠܢ. ܐܝ. ܡܚܬܘܠܢ ܗܪܟܐ. ܒܣ ܗܬܐ ܟܬܠܗ ܥܬܩܘ، ܡܨܪܬܘ ܓܠܒܐ ܒܘ. ܝܥܢܝ ܒܠܝܬ ܟܬܝܘ، ܬܪܘܝ ܬܪܘܢܘܣ ܡܝܕܝ. ܬܪܘܢܘܣ ܐܝ ܘܡܕܒܚܘ ܝܥܢܝ. ܒܣ ܒܫܪܘܪܘ ܟܡܚܘܐ، ܝܥܢܝ ܚܕ ܚܘܝܪ ܗܘܟܐ ܡܪܘܚܩܐ، ܕܚܘܝܪ ܡܪܘܚܩܐ ܒܩܫܬܘ ܕܡܠܘܟ. ܝܥܢܝ ܒܠܝܘ ܡܐ ܟܐܦܐ. ܟܡܚܘܐ. ܘܥܬܩܘ ܟܡܚܘܐ. ܐܝ، ܘܗܪܟܐ ܡܟܬܘܐ ܨܠܝܒܐ، ܗܪܟܐ ܣܬܘ ܥܬܩܘ ܥܝܢܝ ܘܚܙܝܢܐ ܗܢܘ ܣܬܐ ܥܝܢܝ. ܒܫܪܘܪܘ ܡܠܦܢܘ ܓܘܐ ܠܟܘܕܥܝܢ ܐܝ ܕܪܒܘܐ. ܗܢܝ ܟܚܕܡܠܝ ܟܠܗ restauration ܣܝܒܝ، ܚܕܬܘ ܣܝܒܝ. ܗܢܝ ܚܕܬܘ ܣܝܒܝ. ܒܠܐ. ܓܘܐ ܘܥܦܪܘ ܚܕܡܠܢ. ܡܝܩܡ ܬܠܬ ܫܢ̈ܐ ܕܘܬܘܬܘ، ܡܛܘܝܐ ܠܬܡܘܟܝ. ܘܥܦܪܘ ܡܛܘܝܐ ܠܬܡܘ. ܘܠܘܗܢܘ ܕܘ ܗܝܟܠܘ. ܡܝܩܡ ܬܠܬ ܫܢ̈ܐ ܘܙܝܘܐ ܬܡܘ. ܗܘܢܘ ܐܬܝܢܘ ܠܪܟܐ ܡܠܝܘ ܗܘܐ ܠܐܬ ܗܘܐ. ܒܠܐ. ܗܪܟܐ ܐܝ ܓܢܬܘ ܕܝ ܫܠܘܡܘ. ܗܪܟܐ ܐܝ ܓܢܬܘ ܕܝ ܕܝܪܘܝܘ. ܒܠܐ. ܘܬܡܘ ܒܡܩܒܠ، ܬܡܘ ܒܡܩܒܠ ܟܘܚܙܘܬܘ ܗܘܟܐ ܡܥܪܐ ܢܥܝܡܐ. ܬܡܘ، ܡܪܟܐ ܟܡܚܘܢ ܐܝܟ ܠܝܟ ܡܚܘܢ ܐܢܐ ܠܡܦܪܓܘܢܐ. ܗܢܝ ܕܟܡܚܘܢ ܬܡܘ ܠܘ؟ ܐܝ، ܡܠܦܢܘ ܟܬܘ 13 ܡܥܪܐ. ܗܘܟܐ ܩܝܠܘܬܘ ܢܥܝܡܐ. ܡܥܪܝܘܬܐ ܙܥܘܪܐ، ܐܝ. ܡܝܩܡ ܕܝܪܘܝܘ ܦܝܫܝܐ ܬܡܘ، ܥܒܕܝܐ ܬܡܘ. ܐܘܟܝ. ܘܐܘܥܕܘ ܐܝ ܩܪܝܬܘ ܕܨܠܚ، ܐܝ ܩܪܝܬܘ ܕܨܠܚ ܡܐ ܚܬܘ، ܝܥܢܝ، ܩܠܥ ܠܝ ܐܝܒܐ ܐܘܥܕܘ ܕܝܢܐ ܩܕ ܐܬܝܢܘ ܒܦܘܕܘܟ ܠܙܡ ܥܒܪܘܝܢܐ ܒܘܬܪ ܒܚܐ ܥܒܪܢܘ ܡܝܩܡ ܒܚܐ، ܘܩܠܥ ܠܢ ܒܓܘ ܕܝ ܩܪܝܬܘ ܟܠܗ، ܠܐ ܚܙܐ ܠܝ ܘܠܘ ܣܘܪܘܝܘ. ܕܘܡܢܘ ܗܘܟܐ ܗܘܠ ܬܡܘܢܝ، ܗܘܠ ܚܪܝ ܕܬܡܘܢܝ ܟܬܘܐ 1015 ܒܘܬܐ ܣܘܪܝܘܝܐ. ܐܝ، ܘܒܝ ܚܪܝܬܘ ܡܝܩܡ ܗܢܝ ܟܝܒܐ ܬܠܬ ܐܪܒܥ ܫܢ̈ܐ ܦܐܫܘܐ ܒܝܬܘ. ܟܬܘܐ ܐܝܒܐ ܬܪܬܝ ܦܝܪܐ ܕܐܪܡܠܝܘܬܐ، ܠܐ ܗܘܠܗ ܢܥܝܡܐ، ܦܐܫܘܝܐ ܬܡܘ، ܗܢܘ ܟܣܡ ܡܚܣܢ ܘܬܪܘܝ ܐܝ ܕܝܪܘ ܬܢܝܐ ܦܐܫܘ ܒܝ ܩܪܝܬܘ ܣܘܪܝܘܝܐ. ܡܝܩܡ ܐܝ ܩܪܝܬܘ ܕܣܘܪܝܘܝܐ ܗܘܐ. ܡܢ ܟܠ ܦܪܘܣ. ܡܢ ܟܠ ܦܪܘܣ. ܗܢܘ، ܘܥܬܩܘ ܗܪܟܐ ܕܚܝܪܝܢܐ ܘܥܬܩܢܘ ܐܩܫܬܘ ܬܢܝ. ܗܢܘ ܟܘܡܩܪܝ ܐܘ ܡܕܒܚܘ ܕܪܘܝ ܕܣܘܓ ܨܠܡܐ. ܗܢܘ ܐܘ ܗܝܟܠܢܘ ܡܝܩܡ ܡܫܝܚܘܝܘ. ܡܝܩܡ ܡܫܝܚܘܝܘ. ܡܝܩܡ ܡܫܝܚܘܝܘ. ܡܫܩܐ ܚܕܡܠܢ ܡܝܩܡ 30 ܐܫܢ̈ܐ. ܗܪܟܐ ܚܟܝܒܐ ܝܘܣܩ ܬܡܘ ܠܬܡܘ ܘܠܐ؟ ܒܬܫܥܝܬ، ܡܢ ܐܕܦܐ ܓܘܝ، ܘܗܪܟܐ. ܫܠܘܡܐ ܥܠܝܟܘ ܥܠܝܡ̈ܐ. ܘܙܡܘܪܝܕܢ ܘܚܒܝܒܘ ܡܬܝ، ܫܠܘܡܐ ܥܠܘܟ. ܘܝܐ ܒܫܝܢܘ، ܘܐܦܪܝܡ ܠܘ. ܝܐ ܒܫܝܢܘ ܒܘ ܐܦܪܝܡ. ܘܐܦܪܝܡ ܡܘܪܝܕܝ ܩܚܘܐ ܒܣ ܒܬܘܕܘ. ܐܦܪܝܡ ܫܝܢܐ. ܟܡܐ ܬܘܐ؟ ܡܠܝ ܡܘܪܝܕܝ ܩܚܘܐ ܒܣ ܒܬܘ، ܘܐܦܪܝܡ ܟܬܠܗ ܕܘܟܢܘ، ܟܢܐ ܩܐ ܟܡܝ ܟܠܘܙ ܡܫܘܩܠܝܢܐ ܡܣܪܝܘ، ܫܩܠܘ ܡܣܘ ܐܦܪܝܡ ܟܬܠܗ ܕܘܟܢܐ ܕܐ ܐܫܡܐ، ܕܘܟܢܐ ܐܫܡܐ ܝܘܚܢܢ ܟܘܡܢܘ؟ ܛܘܪ ܥܒܕܝܢ. ܛܘܪ ܥܒܕܝܢ، ܒܣ ܐܫܡܐ ܕܝ ܩܚܘܐ ܝܘܚܢܢ ܫܩܘܢܘ. ܕܝ ܩܪܬܬܟܘ ܒܝܘܚܢܢ، ܐܘܟܝ. ܗܬ ܣܬܐ ܡܢܝ ܐܬ؟ ܘܒܪܕ ܥܡܝ. ܚܩ. ܚܩ. ܘܢܘ ܒܒܐ ܒܪܕ ܥܡܘ ܠܐ ܝܥܢܝ. ܗܬ ܣܬܐ ܩܚܘܐ ܕܘܟ ܒܣ ܒܬܘ ܝܢܐ ܩܚܘܐ ܒܝܘܚܢܢ، ܩܚܘܐ ܚܘܣܐ ܠܝܬܘ. ܒܠܟܐ ܫܩܠܘ ܐܝ ܩܚܘܐ ܕܒܝܘܚܢܢ، ܫܢܬܘ ܒܚܝܐ ܗܘܟ ܕܡܚܝܬܘ. ܝܣܩܝܢܐ ܠܪܟܐ ܚܝܪܝܢܐ ܐܫܡܘ ܒܕܘܟܘ ܬܢܝ، ܡܪܟܐ ܟܡܚܘܐ ܫܦܝܪܘ. ܗܪܟܐ ܐܘܢܘ ܟܘܬܠ ܒܘܠܝ ܕܚܙܝܠܝ ܕܢܩܕܡܠܘܟ ܕܘܟܬܘ ܥܡܩܬܘ، ܬܠܝܬܘ ܘܗܬ ܚܙܝܘ. ܘܥܦܪܘ ܡܛܝܐ ܠܬܡܘܟܐ. ܗܪܝܢ ܟܠܗ ܬܚܬܘ ܥܦܪܘ. ܐܝ. ܘܟܬܘܐ ܗܪܟܐ ܐܬܘܢܐ ܡܝܕܘܢܐ. ܐܬܘܢܐ ܕܘ ܟܠܫܘ. ܟܠ ܡܢܕܦܪܟܘ ܟܠܗ. ܟܠܗ ܡܢܕܦܝܠܢ ܘܢܦܩ ܡܝܕܐ ܗܘܟܐ. ܗܢܘ ܝܥܢܝ ܟܘܕܥܝܬܘ ܚܕ ܟܡܝ ܡܣܓܕܘ ܕܡܝܩܡ ܡܫܝܚܘܝܘܬܘ. ܒܠܐ. ܗܢܘ ܝܥܢܝ ܟܝ ܒܚܕܘܡܐ ܕܐܘ ܫܪܫܘ ܕܘ ܡܣܓܕܘ ܩܡܘܝܘ ܗܢܘ ܝܘ ܒܘܬܪ ܡܫܝܚܘܝܘܬܘ ܡܕܘܡ ܠܗ. ܕܚܝܪܢܐ ܥܡܘܩܘ، ܕܚܝܪܢܐ ܥܡܘܩܘ، ܡܝܩܡ ܣܝ ܟܠ ܗܝܟܠܘ ܕܣܘܓ ܨܠܡܐ ܡܥܡܪܝܐ ܥܝܬܘ. ܠܫܢ ܕܡܟܣܢ ܘܣܓܘܕ ܨܠܡܘ ܕܘܝܢܐ ܐܚܢܐ ܕܕܥܝܢܐ ܠܘ. ܒܕܝܪܘ ܙܥܦܪܢ، ܚܕ ܟܝ ܬܪܟܝ، ܚܕ ܟܝ ܟܡܢܘ ܒܙܙܬܐ ܟܬܘ. ܐܢܝ ܡܢ ܟܠ ܦܪܘܣ ܕܝܣܐ ܐܘ ܥܡܝܕܢ ܘܝܢܐ، ܒܣ ܒܬܪ ܐܢܐ ܩܐ ܐܘ ܥܡܝܕܢ ܗܘܝ ܡܫܝܚܘܝܐ. ܠܐ ܬܘܐ ܐܘ ܥܡܝܕܢ، ܗܢܐ ܡܝܩܡ ܡܫܝܚܘܝܬܘ ܝܘܐ. ܐܝܢܐ ܩܐ ܡܫܝܚܘܝܬܘ ܡܝܕܐ ܠܐ ܬܘܐ. ܡܝܩܡ ܡܫܝܚܘܝܬܘ طبعا ܐܚܢܐ ܥܡܘ ܘܝܢܐ ܒܬܪ ܗܘܝܢܐ ܡܫܝܚܘܝܐ ܒܣ. ܐܘ ܥܡܝܕܢ ܐܘ ܣܪܝܘ ܝܘ ܥܬܝܩܘ ܝܘ. ܐܘ ܣܪܝܘ ܝܢܐ ܗܫ ܡܝܩܡ ܡܝܡܘܪܢ ܝܫܘܥ ܡܫܝܚܘ. ܠܐ ܒܢܕܘ ܝܢܐ ܡܫܝܚܘܝܐ ܡܝܩܡ ܝܢܐ. ܠܐ ܬܝܘ. ܗܪܟܐ ܐܝ ܣܡܟܘ ܡܥܕܠܘ ܘܡܥܕܠܟܘ ܗܪܟܐ ܟܠܗ ܠܫܢ ܕܘܬܢ ܐܝܩܪܘܬܘ، ܚܕ ܝܘܡܐ ܟܦܝܫܝ ܢܘܫܐ، ܐܢ ܢܘܫܐ ܟܦܝܫܝ ܗܪܟܐ ܟܕܡܟܝ ܒܕܝܪܘ ܣܪܝܒ. ܐܝܢ ܡܠܦܘܢܘ. ܟܬܠܢ normal ܫܒܚܩܐ ܠܘܬܘ ܪܒܐ، ܩܘܕܪܝ ܦܝܫܝ ܒܗܡܐ ܥܠ ܕܟܘܕܡܟܝ ܥܘܕܘ ܥܠܝ ܓܘܪܘ، ܟܘܦܘܫ ܓܠܒܐ ܢܘܫܐ. ܐܝ. ܝܥܢܝ ܥܘܕܘ ܥܡܢܘ ܕܦܝܫ ܓܠܒܐ ܡܢܗ ܟܕܦܝܫܝ ܗܪܟܐ؟ ܐܝ، ܒܠܐ ܟܘܦܝܫܝ. ܝܥܢܝ ܠܘܚܐ ܕܪܘܚܐ، ܠܘܚܐ ܕܘܒܚ، ܘܡܕܠܘܝ ܟܪܟ ܕܡܝܢܐ ܠܘܚܐ ܪܬܘ ܠܩܣܘܪ، ܐܘ ܦܝܫ ܕܘܟܬܐ. ܘܟܚܙܝܢܘ ܟܣܝܡܝܬܘ ܟܠ ܡܕܐ ܠܫܢ ܕܓܘܪܫܝܬܘ ܐܢ ܥܝܡܣܬܐ ܕܐ ܐܝܩܪܘܬܘ ܠܪܟܝ ܗܪܟܐ ܣܡܟܘ ܕܘܟܬܐ ܕܫܥܝܐ ܠܐ ܙܥܘܪܐ. ܬܢܘܪܘ ܝܘ، ܘܠܚܡܝܕܢ ܕܪܘܝ ܐܕܝܪܘܬܘ. ܐܕܝܪܘܬܘ ܗܪܟܐ ܟܣܝܡܝ ܠܚܡܘ ܕܝ ܕܝܪܘ. ܟܬܠܢ ܕܝܪܘ ܝܘ. ܟܬܠܢ ܕܝܪܘ ܝܘ، ܚܡܫ ܕܝܪܘܬܘ، ܕܪܘܝ ܒܝܢ 5 ܠ10 ܐܠܘܦ̈ܐ. ما شاء الله، ܥܡܪܬܘ ܝܘ ܕܚܝܪܐ ܕܐܠܗܐ، ܝܥܢܝ ܐܝ ܕܝܪܘ ܥܡܪܬܘ ܝܘ، ܠܐ ܬܝܘ. ما شاء الله، ܟܬܠܐ ܓܠܒܐ ܡܠܟ. ܟܬܠܐ ܡܠܟ ܘܣܝܡܝܢܐ ܠܝ ܟܪܡܐ ܕܪܘܝ، ܐܪܥܘܬܐ ܕܪܘܝ، ܘܡܫܟܢܐ ܠܘ ܟܘܣܝܡܝܢܐ إدارة. ܓܠܒܐ ܛܘ. ܟܚܙܝܢܘ، ܝܥܢܝ، ܐܝ ܐܪܥܘ ܓܠܒܐ ܫܦܝܪܬܘ ܝܘ، ܐܘ ܡܕܐ ܕܟܣܝܡܝܬܘ نظيفܘ ܝܘ ܓܠܒܐ. ܡܕܐ ܕܚܟܘ ܡܫܬܒܗܪ ܐܝܒܗ ܝܘ، ܟܦܝܫܘܢܘ ܩܨܬܘ ܒܣܡܬܘ ܕܟܘܬܢ ܐܥ ܥܘܡܪܐ ܕܝ ܩܪܝܬܘ ܡܝ ܐܘܪܝܦܝ ܘܡܝ ܠܪܘܐ ܠܕܘܬܢ ܬܘܢ ܐܪܚܐ ܗܪܟܐ، ܟܘܐ ܐܠܗ ܒܣܝܡܘ، ܕܦܝܫܝ ܡܨܪܐ ܒܝܘܪܬܘܬܘ ܘܕܦܝܫܝ ܡܨܪܐ ܒܬܘܕܝܬܘ ܘܒܝܘܪܬܘܬܘ ܒܐܘܡܬܢܘܝܘܬܘ ܕܘ ܥܡܬܐ ܗܪܟܐ. ܘܒܢܝܘܢܢܘ ܟܠܗ ܚܬܘ ܣܝܡ؟ ܗܢܘ ܒܬܪ 1001 ܣܝܡ ܘܒܢܝܘܢܢܘ. ܘܗܢܘ خصوصي ܣܡܟܘ ܠܫܢ ܕܩܘܕܪ ܐܢ ܢܘܫܐ ܕܘܬܢ ܕܦܝܫܝ. ܒܠܐ، ܘܩܐ ܕܠܠܥܠ، ܘܩܐ ܕܠܠܥܠ، ܓܒܘ ܡܢܝ ܕܪܘܝ ܕܐ ضيفܐ ܝܘ، ܘܓܒܢܘ ܕܐ ܕܝܪܘܝܬܘ ܝܘ، ܘܩܐ ܕܘ ܦܠܓܘ، ܕܪܘܝ ܐܘ ܒܝܬ ܒܘܫܘܠܘ، ܕܪܘܝ ܐܘ متفق، ܕܘܟܬܐ ܕܘ ܡܘܟܠܘ، ܘܩܐ ܕܠܠܬܚ ܕܘܟܬܐ ܕܐ ܐܠܘܦܐ ܝܘ. ܡܝܟܘ ܟܝܒܢ ܥܒܪܝܢܐ ܡܪܟܐ ܗܘܟܐ ܠܬܡܘ؟ ܟܝܒܢ ܥܒܪܝܢܐ ܡܝ ܬܡܘ. ܦܪܓܘܢܐ ܪܚܝܡܐ، ܝܥܢܝ ܐܘܢ ܐܡܪ ܠܝ ܩܕ ܓܘܪܫܢܘ ܐܫܡܘ، ܒܣ ܒܫܪܪܘ ܟܠ ܕܙܢ ܐܝܒܗ ܚܙܐ ܠܢ ܡܢ ܡܢ ܕܝܪܘ ܥܫܝܢܬܘ. ܐܚܢܢ ܥܡܘ ܩܠܡܚܝܠܢ. Normal ܓܝܘܪܚ. ܐܡܐ ܘܨܠܝܒܐ، ܐܡܐ ܩܕ ܐܒܥ ܡܗܙܡܘ ܡܢ ܙܒܛ ܠܝ ܠܘܟ ܟܪܐ ܠܝܬ ܐܙܘܟ. ܥܨܪ. ܐܘܟܐ ܥܠܝܡ̈ܐ ܒܣܝܡ̈ܐ، ܐܘ ܡܪ ܐܘ ܡܠܦܢܘ ܡܢ ܐܚܢܢ ܕܟܘܪܚܝܢܐ ܥܠ ܡܠܦܢ̈ܐ ܟܬܠܢ غلبة، ܐܚܢܢ ܟܒܥܝܢܐ ܛܢܘܢ̈ܐ ܥܠܝܡ̈ܐ ܐܘܟܐ ܟܫܝܪ̈ܐ، ܚܕܘ ܨܠܝܒܐ ܕܟܘܕܥܝ ܘܕܟܘܚܝܪܝ ܠܘ ܝܘܠܦܢܘ، ܒܥܝܢܘ ܚܬܘܣܬܐ ܠܘ ܝܘܠܦܢܘ ܕܕܝܪܐ. ܗܬܐ ܐܝܓܢܬܐ ܐܝܕܢ ܝܘ. ܗܬܐ ܐܝܓܢܬܐ ܡܩܠܒܝܢܐ ܟܡܪܐ ܐܝܕܢ. ܘܡܝܕ ܟܠ ܚܘܙܘܬ ܘܟܠ ܐܚܢܢ ܟܘܣܝܡܢܐ ܠܗ. ܘܙܪܘܥܬܐ، ܘܬܫܬܘܝܬܐ، ܘܚܦܘܪܬܐ، ܘܫܠܘܚܬܐ، ܘܬܢܕܝܦܬܐ. ܟܠ ܡܝܕܝ. ܗܢܝ ܝܒܪܘܚܝܢܐ ܟܠ ܗܢܝ. ܟܠ ܡܝܕܝ، ܐܝ، ܝܒܪܘܚܝܢܐ ܗܢܝ. ܘܗܬܐ، ܗܢܝ ܡܢ ܗܢܝ؟ ܒܛܛܐ. ܗܢܝ ܒܓܢܐ ܕܟܘܡܝܢܐ. ܗܢܝ ܒܢܘܬܓܢܐ ܝܢܐ ܚܘܪ. ܘܡܫܦܝܪܐ ܝܢܐ ܒܢܘܬܓܢܐ. ܗܢܝ ܦܠܦܠܐ. ܡܪܟܐ ܟܘܚܠܝܬܘ. ܐܝܢ ܡܠܦܢܐ ܒܚܝܐ. ܝܣܩܝܢܐ ܗܪܟܐ. ܟܝܒܢ ܥܒܪܢܐ ܠܗ. ܫܠܡܐ ܥܠܝܟܘ. ܘܒܢ ܝܘܢܢ ܗܘܪܝܬܘ ܘܬܐ ܡܒܣܝܡܘ ܝܘ. ܓܢܬܘ ܒܣܡܬܘ. ܘܒܢ ܝܘܢܢ ܘܥܝܠܘ ܝܘ، ܒܠܟܐ ܗܢ ܣܝܡܝ ܡܪܚ ܕܡܝ ܡܢ ܝܘ. ܡܢ ܒܪܓܘ ܝܘ. ܘܩܕ ܠܠܥܠ ܬܪܘܝ ܕܡܝܐ ܝܘ. ܐܘܟܝ. ܟܘܡܘܠܐ ܡܝܐ ܘܐܡܝ ܕܝܪܘ ܡܝ ܬܡܘܢܐ. ܘܐܩܕ ܡܚܪܢܐ ܬܪܘܝ ܕܦܘܬ ܕܣܝܦܘܩܝܢܐ. ܐܘܟܝ. ܬܪܟܬܘܪ ܕܝ ܕܝܪܘ. Normal، ܕܦܘܬ ܕܡܝܐ ܬܚܬܝܐ ܟܘܐ ܚܠܝܘ ܗܪܟܐ ܡܣܬܥܡܠܚܘ ܗܘܝ ܕܦܘܬ، ܝܥܢܝ ܡܕܪ ܕܗܘܐ ܚܠܝܘ ܡܣܬܥܡܠܚܘ ܠܡܝܕܘܢ ܚܪܢܐ. ܗܪܟܐ ܟܘܥܒܪܝܢܐ ܐܢܐ ܩܐ ܠܘ ܒܢܝܘܢܘ ܒܣܒܪܘ ܕܗܘܐ ܠܢ ܐܝܢܬܪܢܬ ܡܢ ܟܠ ܦܪܘܣ. ܥܒܪܝܢܐ ܗܪܟܐ ܠܕܟܘܬܐ ܒܣܝܡܢܝ ܐܘ ܦܪܝܓܘ ܠܘ ܫܘܦܪܘ ܕܩܫܬܘܬܘ ܕܘ ܢܡܛܘ ܛܘܪ ܥܒܕܝܢܘ ܝܘ ܕܟܡܝܢܐ ܠܗ ܐܘ style ܛܘܪ ܥܒܕܝܢܘ ܝܘ ܕܟܝܬܘ ܒܘ ܒܢܝܘܢܘ. ܘܢܩܚܪܬܘ ܟܕܘܥܢܘ ܟܘܡܢܘ ܦܪܝܓܘ ܠܘ ܫܘܦܪܘ ܕܝ ܟܝܦܘ ܥܬܝܩܬܘ ܕܝ ܕܝܪܬܐ. ܐܝ ܕܝܪܘ ܕܨܠܚ ܕܡܪ ܝܥܩܘܒ ܚܒܝܫܘܝܘ، ܚܕܘ ܡܕ ܕܝܪ̈ܐ ܐܘܠܨܘܝܘܬܘ ܕܟܬܠܢ ܛܘܪ ܥܒܕܝܢ ܝܘ. ܗܪܟܐ ܛܥܝܢܐ غلبة ܫܒܩܘܢܘ ܡܢܦܪܓܢ ܡܝܩܪ̈ܐ ܕܟܡܦܪܓܝ. ܗܪܟܘ ܡܝܕܝܢܐ ܐܘ ܪܒܘܬ ܗܝ ܦܛܪܝܪܟܘܬܘ. ܗܪܟܐ ܗܘܝܘ ܦܛܪܝܪܟܘܬܘ، ܐܝܢܐ ܫܬܘ؟ ܕܝܣܐ ܫܒܩܘܢܘ ܟܘܛܠܒܝܢܐ، ܗܪܟܐ ܠܦ 500 ܫܢ̈ܐ ܗܝ ܦܛܪܝܪܟܘܬܘ. 500 ܫܢ̈ܐ ܥܠ ܚܕܘܕܐ ܦܛܪܝܪܟܘܬܘ. ܦܛܪܝܪܟܘܬܘ، ܗܡܐ ܠܘ ܩܢܘܢܝܬܘ. ܐܝ، ܒܢ 1300 ܒܕܝܠܗ، ܘܠܢ 1800 ܡܕܘܡ ܠܗ، ܒܬܪ ܡܝ ܐܘ ܡܝܕܢܘ ܟܠܘܙܡ ܡܝ ܒܛܠ. ܫܘܓܠ ܠܬܝܘ ܩܢܘܢܝܬܘ ܘܐܘ ܡܝܕܢܘ ܠܬܝܘ ܫܦܝܪܘ. ܗܘܝ ܗܘܐ ܦܘܠܘܓܐ ܡܝܕܘܢܐ ܒܬܪ ܗܘܢ ܚܕ ܡܘܚܐ ܬܝܡܘ. ܐܝ، ܐܢܝ ܦܘܕܐ ܘܝܢܐ ܘ ܒܣ ܡܟܬܒ ܙܒܢܘ ܝܘ ܚܟ ܠܙܡ ܕܘܡܪ ܠܗ ܗܘ ܚܝ. ܡܟܬܒ ܙܒܢܘ ܝܘ. ܫܘܓܘ ܗܪܟܐ ܩܐܡ 11 ܦܛܪܝܪܟܐ. 11 ܦܛܪܝܪܟܐ ܚܕ ܟܡܐ. ܘܚܝܪܝܢܐ ܗܘܟܐ ܥܕܘ ܗܢܝ ܟܠܗ ܚܕܬܐ ܣܝܡܝ ܠܬܝ ܗܘܟܐ. ܐܗܢܝ. ܗܢܝ، ܡܝܕܘܢܢܝ ܕܪܟܐ، ܝܥܢܝ ܒܢܝܘܢܢܝ. ܚܕܡ ܠܢ ܒܬܪ 1000 ܘܒܬܪ 1001. ܘܫܟܠ ܕܡܥܡܪܝ ܕܚܝܪܝܬܘ ܐܝ ܘܪܕܘ ܣܘܪܝܝܬܘ ܕܟܬܝܘ ܡܚܬܘ ܬܡܘ ܐܘ ܨܠܝܒܘ ܣܘܪܝܘܝܘ، ܟܘܚܘܙܝܢܐ ܠܗ دائماً ܟܠܢ ܩܐ ܟܘܡܛܝܢܘ ܠܒܘܠܕܘ ܥܡܘ ܐܘ ܨܠܝܒܐ ܐܝܕܢ ܕܟܬܝܘ ܝܕܝܥܘ ܕܟܬܝܘ ܐܢ ܐܪܒܥ ܚܕ ܚܕܘܕܐ ܝܘܪܟܬܐ، ܘܕܟܬܝܘ ܐܝ ܘܪܕܘ ܣܘܪܝܝܬܬܐ ܕܟܬܝܘ ܟܘܡܚܡܠܘ، ܟܘܡܙܝܢܘ ܐܝ ܕܘܟܬܘ ܕܟܬܠܢ ܒܛܘܪ ܥܒܕܝܢ ܘܒܒ ܒܢܝܘܢܐ، ܐܙܝܢܘ ܒܕܟܘܬܐ غلبة ܟܕܡܢ ܢܩܚܪܬܘ ܐܙܝܢܘ ܗܠ ܠܒܢܘܢ، ܐܒ ܒܢܝܘܢܬܐ ܕܥܝܬܘܬܐ ܕܕܝܪܐ ܗܘܟܢܐ، ܒܘܕ ܡܝ ܐܝ ܘܪܕܬܐ ܟܝܬܘ. ܢܩܘܬܐ ܐܚܢܢ ܟܘܡܝ ܥܓܒܝܢܐ ܟܡܝܢܐ ܡܝܩܡ 20، 22 ܫܢ̈ܐ. ܕܝܪܘܝܕܘܢ ܝܠ ܐܝ ܕܪ ܒܣܡ ܠܗ ܡܝܕܘܢܢܝ. ܝܥܢܝ، ܒܫܪܘܪܘ غلبة ܟܫܝܪܘ ܝܘ، ܘܟܘܪܘܚܐ ܡܐ ܡܝܕܘܢܢܝ، ܘܕܝܪܘ ܝܘ، ܘܪܝܫ ܕܝܪܘ ܕܬܪܟܐ ܝܘ، ܕܝܪܘܝܕܘܢ ܝܠ. ܛܠܒܝܢܐ ܠܗ ܚܝܠܘ ܚܠܡܘܢܘ، ܕܦܘܝܫ ܗܘܟܐ ܛܢܘܢܘ ܟܫܝܪܘ. ܐܡܝܢ، ܐܠܗܐ. ܘܟܡܝܢܐ ܠܗ ܬܘܕܝ ܘܠܘܒܘܒܘ ܘܟܘܫܘܪܘ ܛܘܒܘ. غلبة ܫܦܝܪܘ ܝܘ ܒܢܝܘܢܢܘ. ܟܘܒܐ ܕܘܡܝܘ ܡܢ ܟܠ ܦܪܘܣ، ܟܘܒܐ ܕܘܡܝܘ ܠܝ ܕܝܪܘ ܕܘ ܙܥܦܪܢ، ܠܕܝܪܐ ܐܝܕܢ ܚܕ ܟܠܗ، ܟܘܒܐ ܕܘܡܝܘ ܒܚܪܝܢܐ. ܗܫ ܟܝܬܘ ܕܟܘܬܐ ܕܙܢܘ ܘܠܐ ܡܟܡܬ؟ ܫܪܘܪܘ ܟܝܒܢ ܙܢܢ ܩܐ ܒܝܢ ܕܘ ܥܡܘ ܚܘܙܝܢܐ ܡܢ ܟܘܣܝܡܝ. ܙܢܘ ܢܚܬܝܢܐ ܒܝܢ ܕܘ ܥܡܘ ܘܡܬܡܘ ܚܬܡܝܢܐ ܐܝ ܬܚܪܙܬܐ ܐܝܕܢ ܡܝ ܕܝܪܘ ܕܨܠܚ ܕܡܪ ܝܥܩܘܒ ܚܒܝܫܘܝܘ. ܙܢܘ ܒܠܟܐ ܕܘܒܠܢ ܦܟܘ ܕܡܟܠܣܬܐ ܡܟܠܐ. ܟܦܝܢܬ؟ ܠܘ ܡܠܦܢܐ. ܠܐ ܟܦܝܢܬ؟ ܠܐ، ܠܐ. ܒܣ ܚܕ ܢܩ ܕܡܦܪܓ ܥܠ ܡܘܟ ܠܗ ܟܘܦܢܐ. ܫܪܢ ܩܐ ܗܝܘ، ܟܘ ܙܢ ܚܘܙܝܢܐ ܬܡܐ. ܚܙܐ ܠܝ ܒܩܠܘܐ ܒܣܡܬܐ. ܙܢ ܦܪܓܝܢܐ ܬܡܐ ܚܘܙܝܢܐ. ܟܙܢܘ، ܗܠܝܟܘ ܥܡܝܢܐ ܚܘܙܝܢܐ، ܒܠܟܝ ܕܘܒܠ ܠܢ ܒܩܠܘܐ. ܦܩܘܕ. ܙܢ. ܣܟܠܘܟ. ܣܟܠܘܟ. ܗܐ؟ ܣܟܠܘܟ. ܠܐ، ܠܐ ܣܟܠܝ. ܗܙܐ. ܬܘܟܘ. ܐܬܘ ܡܕ ܒܘ ܣܘܝܕ ܟܘܬܘ؟ ܐܚܢܐ ܒܘ ܣܘܝܕ ܟܘܝܢܐ. ܐܢ ܐܘ ܩܢܠ ܕܘ ܣܘܝܕ ܝܘ. ܘܐܢ ܐܘ ܩܢܠ ܕAssyria TV ܗܝ ܐܘ ܩܢܠ، ܚܡܐ ܩܢܠ ܕܝܕܢ ܣܘܪܝܝܘܬܐ ܝܘ. ܕܟܬܝܘ. ܗܘ ܕܪܒܐ ܝܘܠܦܐ. ܐܝܫܬܐ ܣܬܝܕܐ ܒܘ ܣܘܝܕ. ܟܝܒܢ ܙܢܘ ܗܪ ܟܡܐ ܬܡܘ ܕܓܘܪܫܝܢܐ ܕܘ ܫܦܝܪܘ ܠܢܘܫܝ. ܗܢܝܘܬܐ. ܚܙܝܬܘ ܗܪ ܟܡܐ ܡܫܐܠܠܗ ܐܘ ܥܡܘ. ܡܫܐܠܠܗ ܐܘ ܥܡܘ، ܐܝ ܕܪܬܘ ܪܒܬܐ ܝܘ ܓܠܒܐ، ܠܐ ܟܡܐ ܗܘܐ ܕܟܝܬܢܘܫܝ ܓܠܒܐ ܨܠܝܒܐ، ܒܣ ܡܩܐ ܟܡܬ ܐܢܘ ܟܡܢܘ ܫܘܪܘ ܒܝܢܝ ܠܪܘܠܣܐ ܟܝܬܘ ܡܘܚܐ. ܟܡܢܘ ܒܘ ܢܘܩܨܘ ܟܬܠܢ 300. ܐܠܘ ܐܢܘ ܟܡܢܘ ܕܒܢܝܢܐ ܢܓ ܢܦܩܝ ܡܫܐܠܠܗ 500. ܐܢܘ ܝܠܝܦܐ ܐܢܘ ܡܚܝܪܬܘ ܕܚܓܐ ܟܘ ܕܥܢܐ ܡܩܢ. ܐܘܚܐ. ܐܝ، ܐܫܪ ܛܘܩ ܕܝ ܥܬܝܢܐ ܩܐܝܐ. ܝܥܢܝ ܒܝܢ 350، ܐܝ، 350 ܟܝܒܢ ܕܡܝܢܐ. ܘܡܟܣܝܡܝܬܘ ܥܕܐ ܒܘܬܪ ܗܪ ܟܐ ܡܢ ܟܘܐ، ܝܥܢܝ ܩܐ ܥܕܐ ܡܢ ܟܘܐ، ܒܘܬܪ ܡܪ ܟܐ ܟܘܐ ܫܗܪܘ ܡܫܟܠ ܟܘܐ. ܣܢܢܝ ܨܠܘܬܘ. ܐܝ. ܘܒܘܬܪ ܚܕ ܡܠܢ ܐܘ ܚܣܝܘ ܡܥܠܝܘ، ܐܒܘܢ ܡܥܠܝܘ ܓܓܝܠ. ܘܥܕܘ ܚܕ ܟܡܝ، ܚܕ ܟܘ ܥܙܢܐ ܟܘܚܠܝ. ܘܒܘܬܪ ܕܡܝܢܐ ܩܘܠܝ. ܘܒܘܬܪ ܟܠ ܫܗܪܘ ܕܟܘܐ، ܟܬܘܝܐ ܡܘ ܫܗܪܘ. ܒܘܬܪ ܡܬܝܐ ܡܢ ܟܘܐ، ܝܥܢܝ، ܘܚܕ ܟܘܒܥܐ ܒܘܬܪ ܐܢܐ ܩܐ ܟܣܝܡܝ ܓܘܬܐ ܘܥܡܘ ܒܫܝܢܐ ܒܫܠܘܡܘ. ܟܕܡܟܝ ܘܚܕ ܕܘܒܥ ܟܘ ܦܘܫ ܒܥܝܬܘ، ܟܘ ܕܡܟ ܒܥܝܬܘ. ܐܘܟܝ، ܝܥܢܝ، ܕܝܢܐ ܩܕ ܐܫܗܪܢܝ ܥܕܘ ܬܝܡ ܐܝ ܓܘܬܬܐ ܕܡܝܢܐ ܐܘ ܚܫܡܬܬܐ، ܚܫܘܡܝܬܬܐ ܬܝܡܘ. ܡܢ ܟܘ ܣܝܡܝ ܐܢܘܫܝ، ܟܠ ܚܕ ܟܝܬܘܝ، ܟܠ ܐܪܒܥܐ ܚܡܫܘ ܟܝܬܘܝ ܟܣܝܡܝ ܓܘܬܐ ܘܠܐ ܡܘ ܟܣܝܡܝ؟ ܠܐ، ܓܡ ܦܠܓܝܢܐ ܩܗܘܬܘ ܛܪܘܝ ܬܝܘ ܡܝܕܘܢܐ ܗܘܚܐ. ܘܡܝܕܚܪܝܢܘ ܗܘ ܦܫܠܢ. ܗܟܐ ܗܠ ܟܬܐ ܡܝܕܘܢܐ. ܝܥܢܝ ܟܘܐ ܡܘܙܝܟ، ܟܘܐ ܙܡܘܪܘ، ܟܘܐ ܒܠܐ، ܙܡܘܪܘ ܟܘܐ، ܟܘܐ ܪܩܕܐ ܡܝܕܘܢܐ ܘܠܐ ܠܐ ܝܬܘܟܘ ܡܝܕܘܢܐ؟ ܒܣ ܫܗܪܐ ܡܝܕܘܢܐ. ܒܣ ܫܗܪܐ ܠܐ ܝܬܘܟܘ ܡܝܕܘܢܐ. ܐܘܟܝ. ܠܐ، ܠܙܡ ܚܕ ܕܘܕܥ، ܝܥܢܝ، ܕܠܐ ܣܝܡܝܢܐ ܕܡܝܢܐ ܡܝܕܘܢܐ ܦܘܕܐ. ܗܢܘ ܐܘ ܓܒܢܘ، ܠܐ ܚܙܐ ܠܢ ܐܘ ܓܒܢܘ. ܗܪ ܟܐ ܒܬܪܝ ܥܝܬܘ ܝܘ. ܗܬܐ ܒܬܪܝ ܥܝܬܘ ܝܘ. ܘܡܕܒܚܘ ܝܘ ܛܪܘܝ. ܗܢܘ ܡܕܒܚܘ ܝܘ. ܟܡܐ ܗܘܐ، ܝܥܢܝ ܒܘ ܛܘܦܣܘ ܕܝ ܥܝܬܘ ܟܠܗ ܟܡܐ ܗܘܐ ܥܘܬܩܝܕܐ؟ ܡܫܪܘܢܐ ܡܠܦܘܢܘ ܟܝܬܘ ܨܠܝܒܐ، ܟܝܬܘ ܟܐܦܐ. ܡܢ ܕܣܡܠܢ ܒܐ ܒܠܓܝ ܣܝܪܐ، ܒܐ ܟܘܡܦܝܘܬܪ، ܐܚܢܐ ܣܝܡܝܢܐ ܟܝܙܝܢܐ ܠܟܘܐ. ܟܘ ܥܙܘܬܘ ܐܝ ܟܐܦܐ ܝܘܟܐ. ܗܪ ܟܝܬܘ ܟܡܘ ܨܠܝܒܐ ܐܥܠܐ، ܝܥܢܝ ܟܐܦܐ ܐܘܚܐ ܠܝܬ. ܛܘܪ ܥܒܕܝܢ ܛܪܘܝ، ܒܬ ܟܘ ܗܬܐ ܐܝ ܟܐܦܬܐ ܟܠܙܡ ܕܘܝܘ ܡܝ ܩܡܝܬܘ موجود ܗܬܐ. ܝܥܢܝ ܟܠܙܡ ܕܘܝܘ ܡܐ ܥܬܝܩܘܬܐ ܕܟܝܬܘ ܠܘ. ܐܝܢ ܡܠܦܘܢܘ، ܘܚܘܪܘܦܢ. مثلا ܐܝ ܕܪܒܘ ܟܠ ܡܝܕ ܚܕ ܓܕܝܠܐ ܝܢܐ ܥܠ ܚܕܘܕܐ. ܟܘ ܚܙܘܬܘ. ܗܐ ܟܘ ܦܘܫ ܡܕܘܡܪ. ܐܝ ܕܪܒܘ ܚܘܪ ܓܕܝܠܐ ܥܠ ܚܕܘܕܐ. ܠܪܘܠ ܒܥܝܬܘ ܟܡܢܘ ܓܘܐ ܠܐ ܓܪܫܠܢ، ܠܘ ܡܠܦܘܢܘ. ܠܘ. ܠܐ ܟܡܐ ܓܪܢ ܥܒܪܢܘ ܠܓܘܐ ܕܥܝܬܐ ܘܬܝܕܢ ܟܝ ܟܠ ܫܘܪܘ ܟܝܒܐ ܡܬܪܘ ܦܠܓܐ ܬܪܝ، ܐܝܢܬܪܢܬ ܠܐ ܓܘܪܫ. ܗܐ، ܫܪܘܠܐ. ܗܝ ܥܝܬܐ ܘܬܝܕܢ ܟܠܗ ܟܬܐ ܘܥܬܩܬܐ ܘܟܬܐ ܘܫܘܦܪܬܐ ܟܠ ܚܕܘ ܟܬܠܐ ܘܡܝܕܝܕܢ. ܗܪ ܟܐ ܟܘܡܢܘ ܗܘܠܢ 600 ܕܗܘܐ، ܗܘܠܢ 600 ܕܡܘܕܥܘܢܘܬܘ ܥܠ ܕܝܪܬܐ ܘܥܠ ܫܗܪܢܘ. ܟܘܡܢܘ ܗܪ ܟܐ ܒܐܫܡܝ، ܒܐܫܡܐ ܕAssyria TV ܟܡܝܢܐ ܬܘܕܝ ܣܓܝ ܠܘ ܨܠܝܒܐ ܠܘ ܙܪܢܝܕܐ. ܘܛܠܒܝܢܐ ܠܟܘ ܟܘܫܘܪܘ ܪܒܘ ܘܕܦܝܫܝܬܘ ܚܝܠܬܘܢܐ ܐܘܚܐ. ܐܚܢܐ ܫܘܒܗܪܐ ܪܒܘ ܗܬܘ ܐܠܝܢܐ ܟܠܝܟܘ. ܬܘܕܝ، ܟܒܥܝܢܐ ܡܢܝ ܕܟܡܦܪܓܝ ܘܛܪܘܝ ܕܝܢܘ، ܗܢܐ ܣܬܘ ܕܘܬܢ ܙܝܪܝܐ ܕܝܪܬܐ. ܕܘܬܢ ܚܘܙܢ ܘܡܟܬܒ ܙܒܢܘ، ܘܐܝ ܕܪܒܘ ܐܢܐ ܩܟܐ ܒܢܕܢ̈ܐ ܠܘ ܛܘܝ ܡܪܦܠܝܐ ܕܟܘ ܬܢܝ ܘܙܢ. ܒܥܝܢܐ ܐܡܐ ܕܘܬܢ ܕܝܣܐ ܚܘܙܢ، ܙܝܪܝ ܐܕܘ ܟܘܬܢܝ. ܬܘܕܝ ܣܓܝ ܡܦܪܓܘܢܝ ܪܚܝܡܐ، ܕܡܦܪܫܟܘ ܕܦܪܫܟܘ ܠܢ ܩܚܪܬܐ ܐܘ ܙܒܢܢܘ، ܚܙܝܠܝ ܐܠܨܝܘܬܘ ܪܒܬܘ ܠܫܢ ܕܡܚܘܝܢܢܟܘ ܐܘ ܡܕܐ ܕܟܘܐ ܐܕܝܘܡ ܒܝܘܡܐ ܕܐܘ ܫܗܪܘ، ܟܡܝܢܢܟܘ ܡܪܟܐ ܦܘܫܘܢ ܒܫܠܘܡܘ ܡܝ ܕܝܪܘ ܕܨܠܚ، ܐܝ ܕܝܪܘ ܕܡܘܪ ܝܥܩܘܒ ܚܒܝܫܘܝܘ. ܪܡܫܘ ܛܘܒܘ.